ଏ ପିଲେ! ଓ! ପିଲାମାନେ ବୋ! ଓ! ଆରେ ଛେଲି ଖାଇଗଲା ପାଚିଲା କଦଳୀ, ଘୁଷୁରି ଖାଇଲା ପାରା। ବନର ବିରାଡ଼ି ବୈଷ୍ଣବ ହରିଣ। ଏ ପିଲେ! ପିଲାମାନେ ବୋ! ଆର୍ ଠିକ୍ ଅଛ ତ? ହଁ। ଇଟା ଗୋଟେ କୀର୍ତ୍ତନ ଦେଖଲ? ହଁ। ଦେଖଲ କାଁ? ହଁ। ବଢ଼ିଆ କରୁଛନ୍ ବୋ କୀର୍ତ୍ତନ। ହଁ, ହଁ, ଇଟା ସେ ସମ୍ବଲପୁର ଆଡୁ ଆଇଛନ୍ ନା କାଁ? ହଁ, ହଁ। ସଭାଏ କରୁଛି। ହଁ, ହଁ, ହଁ। ମନୋଜ। ହଁ। ଇଟାକର ସେ କୀର୍ତ୍ତନ କରବୁ ଯାହା। ଆହା। ଗୁଟେ ଭୈରୀକେ ବିହା ହେବୁ ତାହା ବଏଲା। ଆହା। କେନ୍ତା ଜାନଛୁ? କେନ୍ତା? ଅବେ ବାବୁ ମେଢ଼ି ବାଲ, କାଁ କଲୁ ତୋର ମେଢ଼ି ବାଲ? ତୋର ବାଲ ଘିଚି କରି ପଡ଼ବା, ଶୁନ ବାବା। ହଁ। କୀର୍ତ୍ତନ, କୀର୍ତ୍ତନ ମେରି କର, ତୁଇ ତ ମିରକିଟିଆ କରୁଛୁ। ହଁ, ହଁ। ହଁ, ହଁ, ଗାନା ଗାଉଛେ ଆମର ସେ ଗାୟକ ଦେଖ ନ। ହଁ। ମୁଇଁ ଅଲଗା ରୂପେ ଥିମି, ତୁଇ ଗୁଟେ କାମ କର। ହଁ। ସେ ତୁଇ ଦୁହି ଲୋକ। ହଁ। ତୁଇ ବାଇଗନ ପୁଡୁଥିବୁ, ତୁଇ ଆଲୁ ବୁଜୁଥିବୁ। ମତେ ଚିହ୍ନବୁ କି ନାଇଁ? ହଁ, ହଁ, ହଁ। ହଁ, ହଁ। ଦେଖ ତ, ସେ ମା ମଉସୀ ମାନେ ଆଜ୍ଞା ଏନୁ ହୁଲାହୁଲି ନା ମାରଲେ ଯେ, ହଁ। ତୋତେ ଗୁଟେ ଲଜ୍ଜା ଲାଗବାର କଥା। ହଁ। ଆରେ ତୋର ମା ଯେନ୍ଟା, ହଁ, ହଁ। ମୋର ବି ମା ହେଟା। ହଁ, ହଁ, ହଁ। ତୋର ବୁହେନ ଯେନ୍ଟା, ମୋର ବି ବୁହେନ ହେଟା। ହଁ। ଆର୍ ତୋର ଯେନ୍ ସେ ଯେଟା, ହଁ, ହଁ, ହଁ। ହେଟା ମୋର ବି ହେଟା। ପିଲାମାନେ ବୋ। ହବ ମୂର୍ଖ ବାୟକ। ହଁ, ହଁ, ହଁ। ହବ ମୂର୍ଖ ବାୟକ। ଏ ବାବୁ। ବାୟକକୁ ବାୟକ। ଆ ଦେଖ ତ, ସାଧନ ମାରୁଛେ। ଆରେ ବେଟା, ତୁଇ ଗୁଟେ କାମ କର। ହଁ। ତୁଇ ଦେଖବୁ ସେ ଧନୁଯାତ୍ରା, ଶୀତଳ ଷଷ୍ଠୀ, ଆଚ୍ଛା, ଆଚ୍ଛା। ଏନ୍ ଦାନିକେ ଯିବୁ ଆର୍ ପାକେଟଟେ ପକେଇ ନେବୁ। ହଁ, ହଁ। ଆର୍ ହେନୁ ଜହ ଲୋକ ବାକ ଥିବେ କି ହେନୁ ସାଧନା ଖାଲି ମାରୁଥିବୁ, ମାରୁଥିବୁ। ପଇସା ପୁରା ଏତ୍କି ଆନବୁ। ହଁ, ହଁ। ଏ ନା। ହେଲେ ଗୁଟେ କାମ କରବ। କେଭେ କାଟି କରି ନା ଦାଁତ ଦେଖେଇ ନାଇଁ ନିଏ। ଏ ବାବୁ। ଆହା। ଫେର୍ କାଁ ବୁଝିଛୁ? କାଁ ବୋଲଛେ? ଆରେ, 10 ଚକିଆ ରାଖି ଆଉଛୁ। ହଁ। ଆରେ, ତୁଇ କାହିଁ ଆଇଛୁ ରେ 10 ଚକିଆ ଇନକେ ରେ? ହଁ। ନା ପର ଫଟା ଠିକ ପହଲା ମନୁଷ ଥି। ହଁ, ହଁ। ଇନୁ ବଜାମି ବୁଲ୍ଲାନୁ ପଡ଼ିଥିବୁ, ସନ୍ନା ପାଇବା। ମନୋଜ, ହଁ, ହଁ, ହଁ। ଇତାକର କୀର୍ତ୍ତନ ସରଲା ଇନୁ। ହଁ, ହଁ, ହଁ। ସିକିଟି ମାଇଲେ, ହଁ। ବାଲ୍ ବି ଲଗାଲେ। ହଁ। ଆର୍ କାଣା ଜାନିଛନ୍? ଆର୍ କାଣା, ସେ ଲେଞ୍ଜ ଲୁଙ୍ଗା ଲଖି ଲୁଙ୍ଗା ଲଗାରେ ପଇଆଡ଼େ। କୀର୍ତ୍ତନ କରୁଛେ। ଖାଲି ଗୀତ ଶୁଣୁଥ। ହଁ, ହଁ, ହଁ। ଏ ପିଲେ! ଓ! ଖାଲି ସମ୍ବଲପୁରୀ ଗାଇଲେ ନା ହୁଏ। ନା ହୁଏ। ସବୁ କିସମେ ଯିବାର ପଡ଼ବା। ହଁ, ହଁ, ହଁ। ଆମେ 24 ପହରି ନାଚିଛୁ। କାହାରିର ହାଲତ ଖରାପ ଅଛେ ସବୁଥିର। ହଁ। କାଲକା ଆସିକରି। ଏ ବାବୁ, ଇନର ଗାନାରେ ଶୁଣୁଥିଲୁ? ହଁ। ସେ ଗଇନ୍ତି ଗୀତ ତୁଇ କେନକେ ଢୁକେଇ ଦଉଛୁ? ଏ ପିଲେ! ଓ! ବାଜେ ବଇଁଶୀ। ଶୁଣୁଥା, ଶୁଣୁଥା। ନାଚେ ଘୁଙ୍ଗୁର। ବେଡ଼ି କାନ୍ଦୁଛେ। ଏ ମିଲନ ଯୁଗ ଯୁଗର। ବାଜେ ବଇଁଶୀ, ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ବାଜେ ବଇଁଶୀ, ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ମଧୁର ମଧୁର ବଇଁଶୀର ସୁର। ହଁ, ହଁ, ହଁ। ପାଦରେ ଅଧୀର ଘୁଙ୍ଗୁର ମୋର। क्या बात, क्या बात। ପାଦରେ ଅଧୀର ଘୁଙ୍ଗୁର ମୋର। ଆହା। ପାଦ ବଇଁଶୀ ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ବାଜେ ବଇଁଶୀ ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ଆହା। ଧୀରେ ସେ ଝଟକା। ଏ ବାବୁ, ହଁ। ସେ କୁକୁଡୁ ବି ଏନ୍ତେ ରେ। ହଁ। ନା ବୁଝଲୁ? ହଁ। ସେ ବୈରାଗୀ ଯେନ୍ ନା ମରିଗଲା କେଁ? ହଁ। ଇ ଦେଖ ଘୁକୁଡୁଟା ଦେଇ ନେଇଛେ। ହଁ। ଇଥୁ ସଂସାର କରବୁ ନେ ବୋଲଛେ। ଇ ପୁପୁରା ଯାଇ ଗଲେ ଘୁକୁଡୁ, ଘୁକୁଡୁ। ତୋର ଘୁକୁଡୁ ବି ଛିଡ଼େ ନେମି। କୀର୍ତ୍ତନ କରୁଛେ ବେଡ଼ା। ଏ ବୋଲେ, ହଁ। ବାଜେ ବଇଁଶୀ, ବାଜେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ବାଜେ ବଇଁଶୀ, ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ମଧୁର ମଧୁର ବଇଁଶୀ ମଧୁର। ଆଚ୍ଛା, ଆଚ୍ଛା। ଏ ବୋଲେ। ଗୀତ କେନ୍ତା ଲାଗୁଛେ ବୋ, ଏ ମାଏପର ବୁଢ଼ା ମିଟୁ? କଣା କହୁଛେ। ଏ ମାଏପର ମୁହାଲ ମାନ୍ଦା। କାହିଁ ହେଇଯିବ? ପାଦରେ ଅଧୀର ପାଦରେ ଅଧୀର। ବାଜେ ବଇଁଶୀ, ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। ବାଜେ ବଇଁଶୀ, ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। କୀର୍ତ୍ତନ କରୁଛ, କାଣା କରୁଛ ବେଟା? ହଁ, ହଁ। କୀର୍ତ୍ତନ ଦେଖଉଛ ଆମକୁ? ହଁ। ଆର୍ ସକାଲ ପଦକ ବୈଠକି ଦେଖଉଛେ। ଇ ବୁବରା ଲୋକକୁ ଭକୁଆ କରୁଛେ। ହଁ। ଛେଲବାଲ, ମେଢିବାଲ କାଁ କାଣା ଆଇଛେ? ହଁ, ହଁ। ଆର୍ ସାର୍କିସ୍ ଦେଖଉଛେ ନାଇଁ ବୋ। ହଁ। ତୁଇ ଗୁଟେ କାମ କରବୁ, ହେନ୍ତା କରବୁ ତୁଇ ଖାଲି, ଗୁର୍ଦୁ ପଇସା ପାଇବୁ। ଗୁର୍ଦୁ ପାଇବୁ। ସାର୍କିସ୍ ଦେଖେ ଆବ। ପହଲା ଗୀତ ଆସିବେ। ହଁ, ହଁ, ହଁ। ଏ ବାବୁ। ହଁ। ଆର୍ ଅନ୍ତରା କାଁ ବୋଲଛେ? କାଁ ବୋଲଛେ? କାହ୍ନୁର ବଇଁଶୀ ବାଜିଲେ କାନେ। ଆଚ୍ଛା, ଆଚ୍ଛା। ଗୋପୀ ଧାଉଁଥିଲେ ତମାଲ ବନେ। କାହ୍ନୁର ବଇଁଶୀ ବାଜିଲେ କାନେ, ଗୋପୀ ଧାଉଁଥିଲେ ତମାଲ ବନେ। କାହ୍ନୁର ବଇଁଶୀ ବାଜିଲେ କାନେ, ଗୋପୀ ଧାଉଁଥିଲେ ତମାଲ ବନେ। ମଧୁର ମଧୁର ବଇଁଶୀର ସୁର। ଆଚ୍ଛା, ଆଚ୍ଛା। ପାଦରେ ଅଧୀର। ବାଜେ ବଇଁଶୀ, ନାଚେ ଘୁଙ୍ଗୁର, ଏଇ ମିଲନ ଯୁଗ ଯୁଗର। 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 ଡିଜେ। ହଁ, ହଁ। ସବ୍ କାଥି ଫଟେଇ ନେମି ବୋଲୁଥିବା ହେ। କୀର୍ତ୍ତନ, କୀର୍ତ୍ତନ କର। ଯେନ୍ ଗୀତ ମାନେ କହୁଛ ତ କିଏ ବୁଝି ନା ପାରବା। ଶୁନ ତ। ହଁ। ଏ ଲେଡିଜ ପାର୍ଟି ବି ଥିଲେ ଆଜକା। ହଁ, ହଁ, ହଁ। ହେତାକୁ ବି ନା ଛାଡ଼ି ଥିତୁ ହେ। ମହାଲା ମାଣ୍ଡା, କାଣା ଜିନିଷ ବୋ ତୁଇ? ବଡ଼ ତ 3 ଦିନ ଯାକ ଗାରେ ଜୁତ। ଗାରେ ଜୁତ। ହଁ, ହଁ, ହଁ। ହଏ, ବସୁନ ତ। ଆଚ୍ଛା, ଆଚ୍ଛା। ଆଜ୍ଞା ମାନେ, ତାହାକୁ ଧନ୍ୟବାଦ। ହଁ, ହଁ, ହଁ। କୌଣସି ପ୍ରଶ୍ନ ମତେ ନାଇଁ କରି। ହଁ, ହଁ, ହଁ। ସେ ବଡ଼ ଭାଇ ଆନ୍। ହଁ। କିନ୍ତୁ ହଁ। କଥା ଅଛି। କେନ୍ତା ଅଛି? ଯେନ୍ତା ତାମାନେ କହୁଥିଲେ। ହଁ, ହଁ, ହଁ। ଗୁଟେ ଗୁଟେ କଜ ଅଛେ ବୋଲୁଥିଲେ। ହଁ। ସେନ୍ତା। ହଁ। ହଁ, ହଁ, ହଁ। ଭଗବାନଙ୍କର ନାମ ଯେନ୍ଟା। ହଁ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ। ଆଚ୍ଛା, ଆଚ୍ଛା। ହରେ ରାମ, ହରେ ରାମ, ରାମ ରାମ, ହରେ ହରେ। ହରେ ହରେ। ଇ ନାମର ମହିମାଟା କାଣା? ହଁ, ହଁ, ହଁ। ଗାଡ଼ି ତୁ ଗଲା ବେଲେ କହିବେ। ହଁ, ହଁ। ଏ, ତୁମର ଗାଁକେ ଗଲା ଲଗେ ମଝାନୁ ବସାବ, ତରେ ତୁରା ନା ବସାବ, ଡେଗି ନି ଦେବା ହେ। ଆରୁ ପୁରୁଣା ସମ୍ବଲପୁରୀ ଗାଉଛେ ନାଇଁ? ହଁ, ହଁ। ଶୁଣୁଥ, ହଁ। ପୁରା ପାଗଲ ହେଇଯିବ। ନାଇଁ ପାରୁ, ଗଏଁତି କେନ୍ତା ନାମ ପଡୁଛେ। ହରେ ବେଟା, ତମେ ଗଏଁତି ପକଉଥିଲ। ହଁ, ହଁ। ଆର୍ ମା ସମଲେଇ ନି କାଁ କରି ଫେର୍ ନଉଛ ରେ? ହଁ, ହଁ, ହଁ। ଏଡ଼େ ମୂର୍ଖ ପାର୍ଟିଟା। ଛାଡ଼ଲୁ ନ। ଛାଡ଼ି ଦେ, ଛାଡ଼ି ଦେ। ସୋର ପାଇଲୁ ନ କେନ୍ ବାଟେ ଯାଉଛ ଇଏ? ମନୋଜ, ହଁ। କହୁଥିଲେ କେନ୍ତା ଅଛି? ହଁ, ହଁ। କହମା ଆଜ୍ଞା। ରାମଙ୍କର ମାମୁର ନାମ ତ ଏକ ନମ୍ବର ଆଜ୍ଞା। ସେଇ ମଙ୍ଗଳ ବୟ ଭଗବାନ ରାମଚନ୍ଦ୍ର ଭକ୍ତ ଭାଇଙ୍କର ମଙ୍ଗଳ କରନ୍ତୁ ବଲାନ ଦେଖବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରନ୍ତୁ ବଲାନ ଦେଖବା। ହରି ବୋଲ। ବଲାନ ଦେଖବା। ହରି ବୋଲ। बोलो प्रेम से। ରାଧେ ଶ୍ୟାମ। ହରେ କୃଷ୍ଣ। ଆଜ୍ଞା, ଦାଦାକୁ ପ୍ରଶ୍ନ କରିଛୁ। କହମା, କହମା। ଆଚ୍ଛା। କହମା ଇଏ। ହରବରାଲେ ନା ହେ ବେଟା, କହମା। ପହଲା ଗୀତ ଆସୁ। ଆସୁ। ତାରପରେ ଭାଇଙ୍କଟା କହମା। ହଁ, ହଁ, ହଁ। କେନ୍ତା ବତରେ? କେନ୍ତା ବତରେ? ଏ କାହ୍ନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ କାହ୍ନୁ। ହଁ, ହଁ, ହଁ। ଆରେ ଆ। ଆହା। ଆରେ ଆ। ଆରେ ଆ, ଆରେ ଆ। ଆଚ୍ଛା। ଆରେ ଆ, ଆରେ ଆ, ଆରେ ଆ, ଆରେ ଆ। ଗୀତ ଶୁନ, ବେଡ଼େ ସିଆଡ଼େ ହୀରାକୁଦ ଡ୍ୟାମ ଭୁଷୁଡ଼ି ଏମାନେ କେଉଁଠି ପାରିଲୁ କୁଆଲ ଛୁଟୁଛ। କୀର୍ତ୍ତନ ଦେଖ ପହଲା। ନରୋତ୍ତମ ଭାଇ କେନ୍ତା ଅଛେ? ହଁ, ହଁ। ଏ କାହ୍ନୁ। ଏ କାହ୍ନୁ, ଏ କାହ୍ନୁ। ଏ କାହ୍ନୁ, ଏ କାହ୍ନୁ, ଆରେ ଆ, ଆରେ ଆ, ଆରେ ଆ, ଆରେ ଆ, ଆରେ ଆ। ଯୁଗ ଯାଇ କେତେ ଆଗେଇ ଗଲା, ଚିଲମୁଡ଼ା ବସି ଫୁକୁଥାନ୍ ଗଲା। ଖାଲି ମିଟୁ ଛାପ ମାରି ନେଇଛେ ବୁଝଛୁ ତାକର ଟା। ହଁ, ହଁ। ହଁ, ହଁ, ହଁ। ଆର୍ ସାଧନା ମାରୁଛେ ନା ବୋ। ହଁ। ନହେଲେ ନାକ ତୋର ଫାଟବା ଜାନବୁ। ହଁ, ହଁ। ଆର୍ କାଁ ବୋଲଛେ? କାଁ ବୋଲଛେ? ପୁରୁଣା ଗୀତ ମାନେ ନା ଉଖରାବ। ହଁ, ହଁ, ହଁ। ପରୀକ୍ଷା ପାଗଲ ହେଇଯିବା। ହଁ, ହଁ, ହଁ। ଆର୍ କାଁ ବୋଲଛେ? କାଁ ବୋଲଛେ? ଏ ତୋତେ ଝୁରି ମରୁଛେ। ତୋତେ ଝୁରି ମରୁଛେ ରେ, ତୋତେ ଝୁରି ମରୁଛେ। ତୋତେ ଝୁରି ମରୁଛେ ରେ, ତୋତେ ଝୁରି ମରୁଛେ। ରେ କାହ୍ନୁ। ଆଚ୍ଛା। ରେ ମୋର୍ ନୀଲରତନ। ଆଚ୍ଛା। ରେ ମୋର୍ ଦୁଃଖୀ ଧନ। ହଁ, ହଁ, ହଁ। ହଁ। ଆବରେ। ହଁ, ହଁ। ମାତା ଯଶୋଦା କହୁଛନ୍। କାଁ ବୋଲୁଛନ୍? ହଁ। ହଁ, ହଁ। ଏ ଥରେ ହେଲେ ଦେଖିମି ତତେ। ଆରେ ଆ, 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 ଆରେ ଆ। ଲୋକ୍ କେନ୍ତା ସାଇଲେଣ୍ଟ ହଉଛନ୍ ପହଲା ଦେଖ। ହଁ, ହଁ, ହଁ। ହେଁ? क्या बात! କୀର୍ତ୍ତନ କରୁଛେ ଯେ। ବେଜାର, ବେଜାର ହଉ। ଯେନ ବାଜଲା ସେନ। ହଁ। ଗାଇ ନଉଛନ୍। ହଁ, ହଁ, ହଁ। ଆର୍ ବଜେଇ ନଉଛନ୍। ଜାଣିଥିଲେ କାନ? ଜାଣିଥିଲେ କାନ? ଆର୍ ଅନ୍ତରା ଶୁଣୁଥ। ହଁ, ହଁ, ହଁ। କେନ୍ତା ବତରା? ଚିଙ୍ଗରି ଗିଲା, ଟେଙ୍ଗନି ଗିଲୁ। ଚିଙ୍ଗରି ଗିରି ଗିରି। ହଁ। ଇନ ମ୍ୟୁଜିକ କେନ୍ତା ଆସବା ଖାଲି ଦେଖବ। ହେ, କେନ ଜାନବା ଯେ? ଚାକି ଜୋର ଗିନ୍, ଚାକି ଜୋର ଗିନ୍, ଚାକି ଜୋର। ହେଲା ଯେ। ହଁ। ତୋର ଖଡ଼ିଆ ଶୁଣିଛ? ହଁ, ହଁ, ହଁ। ଆର୍ କେନ୍ତା ଅଛେ? କେନ୍ତା ଅଛେ? ଏ ବୋଲେ। ଏ ମୋର୍ ଗଲାର ମାଲି। ଏ ମୋର୍ ଗଲାର। ଯଶୋଦା କହୁଛନ୍। କାଁ ବୋଲୁଛନ୍? ତତେ ଝୁରି ମାରୁଛେ। ତତେ ଝୁରି ମାରୁଛେ ରେ, ତତେ ଝୁରି ମାରୁଛେ, ତତେ ଝୁରି ମାରୁଛେ, ତତେ ଝୁରି ମାରୁଛେ, ତତେ ଝୁରି ମାରୁଛେ ରେ, ତତେ ଝୁରି ମାରୁଛେ। ଥରେ ହେଲେ ଦେଖମି ତତେ। ମନୋଜ। ହଁ, ହଁ, ହଁ। ପାସ୍କେ ଟିକେ ଆସିବ କା? ହଁ, ହଁ, ହଁ। କେନ୍ତା ହଉଥିଲା? ହଁ, ହଁ। ଖୋଲ। ହଏ, ହଏ। ଏ ବାବୁ, ଆମେ କୀର୍ତ୍ତନ କରବାର, କୀର୍ତ୍ତନ କରି ଆସିଛୁ। ହଁ, ହଁ। ବୁଝିଲୁ କି? ଦେଖ ନା। ମା ଲଢ଼େଇ ଯିବେ। ବାଡ଼ିରେ ଧରି ନେଲେ ଇହାଦେ ପିଟି ନେବା ବୋଲୁ। ହଁ, ହଁ। କାଇଁ ହେତ୍କି ରିସ୍କ ହଉଛି? ହେତେ ପରପଚ ହେବାର କାଣା ଅଛେ? ଟେନସନ, ଟେନସନ, ମହା ଟେନସନ, କୁମନା ଭିତରେ ଟେଣୁ। ଟେଣୁ। ଟେନସନ, ଟେନସନ, ମହା ଟେନସନ, କୁମନା ଭିତରେ ଟେଣୁ। ଟେଣୁ। ଦେଶକେ ସ୍ୱାଧୀନ କରବାର ଲାଗି ଆସିଛେ ମହାତ୍ମା ଗାନ୍ଧୀ ଲାଡୁ ବାଲା। ଲାଡୁ। ଟେନସନ, ଟେନସନ, ମହା ଟେନସନ। ଆଚ୍ଛା, ଆଚ୍ଛା। ତାର କୁଟୁମ ମାଟୁମ ଜହ। ଜହ। ମିସ କଲ କଥା କିଏ ପଚରୁଛେ, ମେସେଜ ଆସୁଛେ ଜହ। ହଁ। ଏ କାନ୍ଦୁଛୁ। ହଁ, ବଢ଼ିଆ ଦିଶୁଛୁ। ହଁ। ହଁ, ହଁ। କେନ୍ତା କଥା? ଆସୁ। ଏ ବିଲେ। ହଁ, ହଁ। ତାଲ ବି ଆସବା। ହଁ। ମନୋଜ ଭାଇ। ଆଚ୍ଛା। ଯେନ୍ ଗୀତ ଗାଇବୁ, ହଁ, ଗୀତରେ ଯଦି ତାଲ ନାଇଁ ଲଗାଯାଏ, ହଁ, ହଁ। ତାକୁ ହେଟା ଗୁଟେ ଗାହକ ନୁହେଁ, ସବୁ ଗୁଗି ହେ। ହଁ, ହଁ, ହଁ। ନାଇଁ ବୁଝଲୁ? କେନ୍ତା ଅଛି? ହଁ, ହଁ, ହଁ। କହେମା ଆଜ୍ଞା, ଏଇଟା ଛିନଲେ କହେମା। ହଁ, ହଁ, ହଁ। ଏ ବିଲେ। ଆରେ, ଦେଖଲ ବୋ? ଦେଖଲ ବୋ? ଆରେ ଆ। ବୁତରି ନଉଥିଲୁ ବୋରେ। ଆ ଦେଖ ତ। ତତଲା ପେନ୍ ମେଢ଼ିରୁ ଆଇଛେ। କେନ୍ତା ଜାଗାରେ କେନ୍ତା କଥା ମାନେ କୁହାଯାଏସି। ଏଇ, ହଁ, ହଁ। चलना है तो रोड पे चलो, किनारे पे क्या रखा है? क्या रखा है? कीर्तन करना है तो ईमानदार से करो, गुर्रा पेर्रा में क्या होता है? बोला। हे किनारे पे कोदेल रखा है, खाएगा क्या? ହଁ, ଏନ୍ତା କରି। ଏନ୍ତା କରି। ଦେଖ ତ, ମେ ପର ପୁଡ଼ାଲା ଖପସି ସେ କାହିଁ ଗଲା ବେ? ପୁଡ଼ାଲା ଖପସି। ଛାଡ଼, ଛାଡ଼, ଛାଡ଼। ଶୁନ ତ। ହଁ, ହଁ, ହଁ। କାହା ଭାଷାରେ ହେଇଛନ୍ ବୋ? ହଁ, ହଁ, ହଁ। ହଁ, ହଁ। କାଣା ରେ? କହେମା ଆଜ୍ଞା। ପାଗଲ ନା। बोला प्रेम से। ଏ ପିଲେ। ଓ। ପିଲାମାନେ ବୋ। ଓ। କେନ୍ତା ଅଛେ? କେନ୍ତା ଅଛେ? ଯେତେବେଲେ ହଁ, ହଁ। ଦିନେ ହେଇଛେ କାଣା? କାଣା ହେଇଛେ? ଗୋପୀମାନେ ହଁ, ହଁ। ମଥୁରାକେ ଦହି ବିକି ଯାଉଛନ୍। ହଁ, ହଁ। ଯମୁନା ଘାଟେ ହଁ। କୃଷ୍ଣ ହଁ। ନଉରିଆ ହେଇଛନ୍। ହଁ। ତ ଇ ସମୟାତି ଗୋପୀମାନକୁ ପାର କରବେ। ହଁ। ମଥୁରା ଦହି ବିକି ଯିବେ। ବେ। ଇନ ଗୋପୀମାନେ କହୁଛନ୍। ହଁ। କାଁ ବୋଲଛନ୍? କାଁ ବୋଲଛନ୍? ରେ ବୁଢ଼ା ନାଉରୀ। ହଁ। ତ ଡଙ୍ଗାକେ ହଁ। କଲେ କଲେ ଚଲାବଛନ୍। ହଁ। ହେଲେ ବୁଡ଼ି ଗଲେ ହଁ, ହଁ, ହଁ। ଭାସି ଯିବୁ ବଛନ୍। ହଁ, ହଁ। କେନ୍ତା ବତରା? କେନ୍ତା ବତରା? ଏ ପିଲେ। ଓ। ନୂଆ ଗୀତ ହେ। ହଁ, ହଁ। ପଦେ ପଦେ କରି ଯିମା। ହଁ। କେନ୍ତା ଅଛେ? କେନ୍ତା ଅଛେ? ଏ ତୋର ଦଦରା ଡଙ୍ଗତି ପାନ୍ ଗଲୁଛେ। ଏ ଦେ। ସତେ ଗୋ ଝରି ଝରି। ଆଚ୍ଛା, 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 ଆଚ୍ଛା। ଏ ତୋର ଦଦରା ଡଙ୍ଗତି ପାନ୍ ଗଲୁଛେ। ସତେ ଗୋ ଝରି ଝରି। ତୋର ଦଦରା ଡଙ୍ଗତି ପାନ୍ ଗଲୁଛେ, ସତେ ଗୋ ଝରି ଝରି। ତୋର ପତଲା ଡଙ୍ଗାତି ପାନ୍ ଗଲୁଛେ, ସତେ ଗୋ ଝରି ଝରି। ତୋର ପତଲା ଡଙ୍ଗାତି ପାନ୍ ଝରୁଛେ, ସତେ ଗୋ ଝରି ଝରି। ଓଏ, ମେ ପର ଆଲକାତ୍ରା ମୁହାଁ ବାଦ୍ୟ ଶୁଣୁତା, ମ୍ୟୁଜିକ କେନ୍ତା ବାଜବା? କୁଲେ ପିଟ ବେଲେ ମେର୍ରାଥି ପିଟୁଛେ। ଆର୍ ବାଲ୍ ଲଗେଇଲେ ତେହିଁ ତେରୁ ଡେଗୁଛେ ନା ବୋ। ମେ ପର କିର୍ମି କୁଡ଼ା ଦେଖ ନ, କିର୍ମି ହେଇଛନ୍ ମାରେ ତୋତେ। ଶୁନ ତ। ହଁ, ହଁ। ତତଲା ପାଏନ୍ ରୁକି ନେମା। ହଁ। ସବୁ ଘିଚି ନେମା। ପରଛା ଦେଖୁ। ଏ ପିଲେ ମ୍ୟୁଜିକ ନା ଆସବା। ହଁ, ହଁ, ହଁ। ଲା, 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 ଲା। ଇହା ସେଟା ଆସବା। ହଁ, ହଁ। ବାଦ୍ୟ ଶୁଣୁତା। ହଁ, ହଁ। ଏ ତୋର ଦଦରା ଡଙ୍ଗା। ବାପର ଦିନୁ ଦେଖା ନାଇଁ ଶାଗୁଆ ନିଲିଆ ଶାଢ଼ୀ। ଶାଢ଼ୀ। ଆମକୁ ଲାଲଟିନ ଦେଖୁଛେ ମେ ପର ବାସନ୍ତୀ ବୁଢ଼ୀ। ବୁଢ଼ୀ। हाँ, मुर्रा पेर्रा में क्या होता है? बदल रखा है। हाँ, खाएगा। खाएगा। ଏ ପିଲେ। ହଁ। ଇଟା ଗୋପୀ ମାନେ କହୁଛନ୍। କାଁ ବୋଲୁଛନ୍? ତାରପରେ କୃଷ୍ଣ କାଁ ବୋଲଛନ୍? କାଁ ବୋଲୁଛନ୍? ହଁ, ହଁ, ହଁ। କାଁ ବୋଲଛନ୍? ହଁ, ହଁ। ଏ ଦମ ଧରି କରିବ କି ଭକ୍ତି ରେ। ଦମ ଧରି କରି ରହି ରେ ନାଇଁ ହେବୁ ରାଜୁଡ଼ା। ହେଲେ ତୁମର ଏନ୍ତା କୀର୍ତ୍ତନ ଖାଲି ପରେ କରି ଦେଖ। ହଁ, ହଁ, ହଁ। ନାଇଁ, ବାଲ୍ ଲଗାବୁ। ହଁ। ଏଟା ହେ ତମର ଆଡ଼େ ଚଲବୋ। ତମର ଆଡ଼େ ଚଲବୋ। ହଁ, ହଁ, ସମ୍ବଲପୁର କି ନି? ଶୁନ ନ, ଗଲା ଥର ସମ୍ବଲପୁର ସାହିବାରେ ଥିଲୁ। ହଁ, ହଁ, ହଁ। ତାକର ଗାଁ ହେବ। ହଏ, ହଏ। ସବୁ ଲୋକ ଉଲେଇ ନେଲେ। ହଁ। ହଁ, ହଁ, ହଁ। କୀର୍ତ୍ତନ ଜାନଲା ନାଇଁ? ହଁ, ହଁ, ହଁ। କେନ୍ ପ୍ରକାର ଏ ବାବୁ ସେଟା? ନାଇଁ ବୁଝଲୁ। ହଁ, ହଁ, ହଁ। ଯାର ଘରେ ସେ ଷଣ୍ଢ ରେ ବାବୁ। ଏ ବିଲେ। ହଁ, ହଁ। ଆରେ ଇନ କୃଷ୍ଣ କାଁ ବୋଲଛନ୍? କାଁ ବୋଲୁଛନ୍? କେନ୍ତା ବତରେ? ହଁ, ହଁ, ହଁ। ଏ ପିଲେ। ଓ। ପିଲାମାନେ ବୋ। ଓ। ଟିକେ ହସି ନିଅ ତ। ହଁ, ହଁ। କେନ୍ତା ବତରେ? କେନ୍ତା ବତରେ? ହଁ, ହଁ। ଆବରେ। ହଁ। ଏ ଛାଡ଼ି ଦେମା। ହଁ, ହଁ, ହଁ। କେନ୍ତା ବତରେ ଆସବା? କେନ୍ତା ଆସବା? କେନ୍ତା ବତରେ? ହଁ, ହଁ। ଏ କଥା ତୁମର ମିଠା ମିଠା ରେ ସଜନୀ, କଥା ତୁମର ମିଠା ମିଠା। କଥା ତୁମର ମିଠା ମିଠା ରେ ସଜନୀ, କଥା ତୁମର ମିଠା ମିଠା। କଥା ତୁମର ମିଠା ମିଠା ରେ ସଜନୀ, କଥା ତୁମର ମିଠା ମିଠା। ଆର୍ କାଁ ବୋଲଛନ୍? କାଁ ବୋଲୁଛନ୍? ଦମ ଧରି କରି ଦମ ଧରି କରି ବସିଛ ରେ କେତେ ସହଲା ଝୁଲା। ତୁମେ बोलो प्रेम से। ରାଧେ ଶ୍ୟାମ। ଏ ପିଲେ। ଓ। ପିଲାମାନେ ବୋ। ଓ। କାଲି ସମ୍ବଲପୁରୀ ଗାଉଥିଲେ ନା ହୁଏ? ନା ହୁଏ। କେନ୍ତା ବତରା ଆସବା? କେନ୍ତା ବତରା? ହଁ, ହଁ। ଧୀରେ ଧୀରେ। ଧୀରେ ଧୀରେ। ଏ ପିଲେ। ଓ। ଦିନେ ହେଇଛେ କାଣା? କାଣା ହେଇଛେ? ଜଣେ ଭକ୍ତ। ହଁ, ହଁ। ପୁରୀ ଧାମକେ। ହଁ, ହଁ। ପହେଲା ହେଇକି ପଲେଇ ଯାଇଛେ। ହଁ, ହଁ। ଆର୍ ସେନେ କହୁଛେ, କାଁ ବୋଲଛେ? ସେ ଜଗତର ନାଥ ଜଗନ୍ନାଥଙ୍କୁ କହୁଛେ ବାବୁ। ହଁ, ହଁ। କିପରି ଭାବରେ? କିପରି ଭାବରେ? ଠାକୁର। ଆଚ୍ଛା, ଆଚ୍ଛା। ଠାକୁର, ବାନ୍ଧିଲି କଳ୍ପ ବଟେ ଡୋର। ଆଚ୍ଛା, ଆଚ୍ଛା, ଆଚ୍ଛା। ତୁମେ ମୋର, ମୁଁ ତୁମର। ତୁମେ ମୋର, ମୁଁ ତୁମର। ଠାକୁର। ଆର୍ ଥରେ। ଠାକୁର। ଆଚ୍ଛା, ଆଚ୍ଛା। ବାନ୍ଧିଲି କଳ୍ପ ବଟେ ଡୋର। ତୁମେ ମୋର, ମୁଁ ତୁମର। ତୁମେ ମୋର, ମୁଁ ତୁମର। ମନୋଜ ଭାଇ। ହଁ, ହଁ, ହଁ। ସତ୍ୟ, ତ୍ରେତା, ଦ୍ୱାପର, କଲି। ଆଚ୍ଛା, ଆଚ୍ଛା। ଚାରି ଯୁଗରେ ହଁ, ହଁ। ଭକ୍ତ ଏବଂ ଭଗବାନଙ୍କର ଭାବ ପ୍ରେମ ଲାଗିଛେ ବାବୁ। ହଁ, ହଁ, ହଁ। ସେଥିର୍ ଲାଗି, ହଁ, ଏ କଲି ଯୁଗରେ, ହଁ, ଜଣେ ଭକ୍ତ, ହଁ, ହଁ। ପୁରୀ ଧାମକେ ଚାଲି ଯାଇଛେ। ଆଚ୍ଛା, ଆଚ୍ଛା। ଆର୍ ତାର ମନରେ, ହଁ, ଭଗବାନକୁ ଖୁଲି କହୁଛେ। ଆଚ୍ଛା, ଆଚ୍ଛା। କେନ୍ତା ବୋଧେ? କେନ୍ତା ବୋଧେ? ଠାକୁର। ତୁମେ ମୋର, ତୁମେ ମୋର, ମୁଁ ତୁମର, ତୁମେ ମୋର, ମୁଁ ତୁମର, ତୁମେ ମୋର, ମୁଁ ତୁମର। ଆର୍ କାଁ ବୋଲଛେ? କାଁ ବୋଲଛେ? ତୁମେ ତ ହୋ ଭାବଗ୍ରାହୀ। ଘଟବା ଲାଗେ।